ଆଜ୍ଞା ଜୁହାର। ଆସୁନ୍, ଆଜି ଗୁଟେ ହାସ୍ୟ ବ୍ୟଙ୍ଗ କବିତାଟେ ଶୁନମା। କବିତାର ନାଁ ହଉଛେ ବିଜାରୁର କଦେଲ ବିକା। ତ ଇତାର କାହାଣୀଟା ହଉଛେ ଯେ ଭାଇଜିତିଆ କରି ଯାଇଛନ୍ ବିଜାରୁର କନିଆ, ଆଉ ବିଜାରୁ ଭାଇଜିତିଆ ସରିଗଲା ଉତାରୁ ତାର୍ କୁଟୁମକେ ଆନି ଯାଇଛେ। ଆଉ ଖାଲି ହାତେ ଯିବାକେ 200 ଟଙ୍କାର କଦେଲ ଧରିକିରି ଯାଇଛେ, ବଡ଼ ବଡ଼ କଦେଲ। ଆର୍ ଫିରଲା ବେଲକେ ତାର୍ ଶାଶୁବୁଢ଼ୀ ତାହାକେ ମାତ୍ର 100 ଟଙ୍କାଟେ ଦେଇଛନ୍। ତ ସେଟା ଆସଲା ବେଲେ ବାଟେ ତାର୍ ସ୍ତ୍ରୀ ଆଘେ ଟିକେ ରିଆକ୍ସନ୍ ହଉଛେ, "ହଇରେ, ମୁଇଁ ତୋର 200 ଟଙ୍କାର କଦେଲ ନେଇଥିଲି, ମତେ 100 ଟଙ୍କା କେନ୍ତା କିସମେ ତୋର୍ ମା ମତେ ଦେଲେ?" ତ ସେଟାକେ ନେଇକରି କବିତା ହେଇଛେ। କବିତାର ନାଁ ହଉଛେ ବିଜାରୁର କଦେଲ ବିକା। ଭାଇ ଜିଉଁତିଆ ସରିଗଲା ପରେ କୁଟୁମ ଆନିଗଲା ବିଜାରୁ, 200 ଟଙ୍କାର ବଡ଼ ବଡ଼ କଦେଲ ଘିନି ନେଇଥିଲା ବଜାରୁ। ଫିରଲା ବେଲେ ତାର୍ ଶାଶ ବୁଢ଼ୀ ତାହାକେ ଦେଲା 100, ଫିରଲା ବେଲେ ତାର୍ ଶାଶ ବୁଢ଼ୀ ତାହାକେ ଦେଲା 100। ଆରୁ ମହାପୁରୁକେ ଗୁହାରି କଲା, ହେ ମହାପୁରୁ, ତତେ କୁଟି ମୁଡ଼ିଆ, ମୋର୍ ଜୁଏଁର ହଉଥଉ ଜୟ, ମୋର୍ ଜୁଏଁର ହଉଥଉ ଜୟ। ଅଧା ବାଟକେ ଆସଲା ଉତାରୁ ବିଜାରୁ ହେଲା କୁରବୁରେଇ, କୁଟୁମକେ କହେଲା, ଏ ଫୁଲମତି, ମୋର୍ ହାତୁ ତ 200 ସରିଛେ, ତୋର୍ ମା କେନ୍ତା 100ଟେ ଖାଲି ମତେ ଦେଲେ ଧରେଇ, ମତେ ଦେଲେ ଧରେଇ। ବିଜାରୁର କୁଟୁମ ବଡ଼ା ହୁସିଆର, ହସି ହସି କରି ଉତ୍ତର ଦେଲା, ଶୁନ୍ ଶୁନ୍ ଗୋ ଧଙ୍ଗରା, ଆମର୍ ଗାଁକେ ତୁଇ ମତେ ନେଇ ଆସିଥିଲୁ କି କଦେଲ ବିକି ଆସିଥିଲୁ ଯେ? ଜବାବ ଦେ ଗୋ ସୁନ୍ଦରା, ଜବାବ ଦେ ଗୋ ସୁନ୍ଦରା। ବିଜାରୁ ଆର୍ କାଁ କରସି, ବିଜାରୁ ଆର୍ କାଁ କରସି, ତୁମ ପଡ଼ିକରି ରହେଲା, ଆର୍ ଜଲଦି ଜଲଦି ପହୁଞ୍ଚିବାର କାଜେ ଗାଡ଼ିର ସ୍ପିଡକେ ବଢ଼ାଲା, ଗାଡ଼ିର ସ୍ପିଡକେ ବଢ଼ାଲା, ଗାଡ଼ିର ସ୍ପିଡକେ ବଢ଼ାଲା। ଧନ୍ୟବାଦ। ଜୁହାର।